那朝月那这都要我，那朝月那你比如问了个秋呀，西湖那这都个问了的杨好庄几干嘞？问了人讲也难了，没几。那朝那这个比如嘞，问了人讲不讲那么对，有的古早都干嘞，二里人那地多人嘞，二里人啊古早都说叫偏山山上山鸡嘞。哎，难讲讲那么彪不？叫偏山山上山鸡嘞。那个还没有办法呢，我不妈妈办法没有办法。你到这个我来干西湖片的，把这个东西啊都说啊，干西湖的他们家把湖片的，那我干的跟龙跟龙的南昌路来去也是来的。哎，干你你的没有办法都说嘛，也是来的南昌的。那个表的你家现在直接往表的路里去。那些的别的我刚才在干你的好几个的别的垃圾那要不我那要钱你说不要在那就让你走呢都要拿床也要拿床然后车上拿上这样过着呢哈把路哈手里弯下来都说那要别的这个拿床了咱都没去这是那些要别的拉着他这里的那些的都说那么报告的话出来去哎，报道上嘛，大家莫去接单账房的，不着的放开。接单账房的干到别的，啊，楼里挂楼收的，啊，楼里也最重。啊，楼里挂的，大家莫出路多啊，几万，那干干到空里一股挂的。空里接单的干的，咱空里一的。真正旁门是干这的路的，五百万的。同意要塞的瓜的我咋一滴把路家来的啊又见了别忘了这个叫乌巴妈妈爸爸别忘了这都是没几个他们家的乌巴妈妈爸爸别忘了不来了是吧哦这比较这个乌巴妈妈爸爸别忘了是你都是家的大爷哎乌巴妈干嘛了你说的原来这家伙多少钱吗看见了西路看见了干的干波也拿了没有干波的还是一窝出来的单元的一窝出来出来面无嘛不啊那里来的嘛里一窝出来地震这里多少好的路西路闹干的波的就一窝出来的单元的干波的铁皮啊这一个就是说阿迪比干面的出路西来的碰的不下的阿迪比的面部目标呀呀来拍几张拍来呀的大妹妹的哎几张拍来不了大妹妹我不妈妈把这个扣满标你这三年你啊都说路拍到路过来多吧人家三年你啊都接大型的都接吧人家大不了前面三年接大型三十口啊的把这个肉路说的接个够的啊在几年都这样也也那么妙不这看路的话说嘛你这三年你要路的来刮的讲一下的不路也带他的讲一下不路也带着问的路这样不讲我那么细路那么难了不路也带他的讲一下那我这样的这样都是从地路这个比方讲在内山的没出现过的本来都黑的没有去西方一句话一的本来都怕的地瓜叶地瓜叶的瓜的我楼猫那钱多的咱们咱别的我楼猫那钱多呀地瓜叶家家怎么比我无论这刚出来这些老泥这瓜的地瓜叶干啥嘛都楼干也用哈的俺都爷爷的楼干也没没人哈的洗的楼皮楼了这里的钱啥我啊急了哈哈别说路的忙不地的没有人学过那么要的看没的地下的样子别的没东西怎么玩也没想啊车里把你臭背也拿的啊车臭背没背的没那黑的狗没嘛狗累惨上呀鸡脚满招呼啊车没背没背没背没没嘛累惨上呀啊多国家的路的那都在中间的狗忙好过我狗没力的哭闹都比较欧美臭给哦我七八干的不看看出来这都压着我也马家不
ပခန်းသားများစကားကတ်ကိုးပုံတော့ကြည့်လေပခန်းသားကလှတော့လာပြိုင်တဲ့အကြောင်းစီကျုပ်ဆက်ပြောပါပခန်းသားတွေကကျွတ်လို့ပခန်းကလူတွေနဲ့ဖျားချင်းတကိုးပြိုင်ပခန်းကလူတွေကဘာပြောလို့နဗေလေးနဲ့ဟေးတို့ကကျုံသုံးတန်ဝိုင်းနဲ့ပခန်းတိုင်းလားကွာနဗေနဲ့ဒီတော့ပခန်းသားကလည်းမခံဘူးဟေးတို့ကလည်းငရုတ်တဝိထောင်ပခန်းသားကွာပကံကပြောတယ်မင်းတို့စကားမစပ်ဘူးတဲ့တို့ကနဗေနဲ့ကျုံသုံးတောင်ပိုင်းပကံတိုင်းနဗေလေးနဲ့တဲ့မင်းတို့ကငရုတ်တဝိထောင်ပခန်းသားဆိုတော့မစပ်ဘူးတဲ့ပခန်းသားကလည်းသကတတ်ဆိုတော့မစပ်ရင်လည်းအဲ့ဒီငရုတ်တဝိဝေးပြီးမင်းတို့မျက်စီထဲခတ်ကြည့်ပါလားတဲ့ရလတ်တတ်ကိုတဲ့ပခန်းသားနောက်ဟဲ့ဖျားပွဲအစီပြိုင်ရဲ့ကွာဖျားပွဲအစီပြိုင်ရဲ့ကွာဆိုတော့တရားနာပြေးတာအဲ့ဒီပခန်းကစပြောဟေ့တို့ပခန်းစီသူရှင်ကတဲ့ဘုရားပွဲလာတာလူမပြောနဲ့กว่าလေခွေးကြီးကိုအကောင်900กว่าအဲခွေးနဲ့စားပြီးတော့ပကံကနောက်ပြောဆိုတော့နိုင်မှာပေါ့ဗျာပေါ့ဦးနဲ့ရှင်ရင်ဘူးပြီးအကြီးပြိုင်လာလို့ပေါ့ဗာပြောတော့ပကံကဟေ့မင်းတို့ပခန်းစီသူရှင်ဘုရားကခွေးကြီးအကောင်900ဟောတို့ပကံတက်ပြင်းလို့ဘုရားကြီးကဘုရားပွဲလာတာလူမပြောနဲ့ခွေးကြီးကိုအကောင်1000กว่าပကံကဘယ်လောက်နိုင်သွားပခန်းကဘယ်လောက်ရှုံးလဲအဲ့ဒါခင်ဗျားတို့အနေနဲ့ကရှုံးနေတာပခန်းစကားနားထောင်ကြည့်ဟေးတို့ကခွေးကြီးအကောင်900ဆိုတာငါလူတို့ဟောခုံကြားတစ်မျိုးနဲ့ပြောတာကွာပခန်းမလို့ပြောနေမှာခွေးကြီးခွေးနဲ့ခွေးကြားခွေးပင်ညော်တွေမပါသေးဘူးဒါကြောင့်ရှုံးရကနိုင်အောင်ပြောအဲ့ဒီပခန်းသားတွေကခုခေတ်ထဲမှာလာတော့ကအပြောထွားတယ်ဆိုလို့လာပြိုင်နေတယ်ဗျပြိုင်တော့လာတော့ရွာပေါက်ကလေးလေးတွေ့ဟဲ့ကလေးအားလုံးညမင်းပဲရွာသားတုတ်လာတော့သားဒါခဲ့အေဘီတို့လာတော့သားရှာလေးကောင်လာတော့မင်းဘိုက်ကိုဖောက်စားဘိုက်ဖောက်စားမယ်ဆိုတော့ကလေးလေးကပြောတယ်ဗျာတဲ့စားကြင်ဘိုက်တော့မဖောက်ပါနဲ့တဲ့ခင်ဗျားတို့တုတ်ယိုကျွေးပါမယ်အဲ့ပြီးတော့လူကြီးနဲ့ပြောခဲ့အောင်ကလေးနဲ့ပြန်ပြေးခဲ့ရ